अच्छा भाई पानी टांकीटा कोठी काम होउछ एठी एई से चगला पानी टांकी को पठेले बोल होंदा तो से ताको पानी टांकी गले से चिड़िबो तारी को पठेन देले से आको बेला आज खराब होइला और तारी को पठेन बुझले तारी को पठेन ले भलो आगे सारे सुनो ए पूरा एमती नाको सीधा जीवा सीधा गला परे टिके बापुटू गला परे 1 2 3 नंबर घर आके बड्ड चौराटे अच्छी से पचारे सी कहीदे आपन काटे कथा है कहली सारे थैंक यू भाई जानलु साग सला आज बिलई कपाल को शिका छिंटी आज बाप नेले ये दीटा बाप ने आज डेइब काली तो डेइब अच्छा भाई की पानी टांकीटा को काम होउछ तो बोपा नो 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 तो कहती पानी टाकी हां तू को गा बिला कोरा पानी टाकी कौन की बसे गिरी हां आ नहीं बोला बाहर पचारू हम कहले एड्रेस दे ये परा होती खतरा पिला गुडा को से जानि से मोटा पानी टाकी गले मु चिरे बेले मत पठे जाती हम जानि छु भाई अच्छा कोरा आइतो कहया गला डाइरेक्ट पानी टाकी ओ ऑफिस रे आइतो कहले मते देखिया पांच जिगा हम एक्चुअली रिलेशन ऑफिस आस्तुली पानी टांकी चेक करिया पई से जिनिस मूल को हम तो पैसा नै एते को तुम सुनियार थला सकाळ मोर पाखु आज सुनिल अच्छा हाउ भाई छाड़ जा हला ना एबे कहबो कि पानी टांकीटा कोठी एई दुकान सीधा पळेबे सेउटु भांगी गले आगे पानी टाकी अच्छा हाउ हाउ भाई कहाँ पो खाई देई ना अरे सोला घरे माई किने हम मुंडो खाऊ बाटे से मोटा पानी टाकी मुंडो खाइला तू सोला खाई जाऊ टाकी के धिक मोर आई लो अरे बापी हम गाँव रे विकास नथला विकास हेले भाई कौन है अरे भाई तू जाननु कि रे उछुना धान बजा हिजिबा रे आम गाँव रे इलेक्ट्रिक नथला ये 15 वर्ष लगे इलेक्ट्रिक आइला पानी टांगी नथला देखो नुआ पानी टांगी तीन मो समारी को बापी नो नो बाटो हाटे चले न जानि त मते पहिलो पानी टांगी मते काई के त 16,000 बाटो हाटे चले दो छोटो छोटो तुम कोनु भाई जानी बंद भाई मु जानी त भाई पहिलो पानी टांगी ओ सर मते फोन आ भाई आमे कथा होछि भाई के रुआ आमे कथा होछि आपने चला हमर आइला फिर पानी टांगी न चला पुणी साइज सकल न तुम हां हजार थर तुम कहिछि मो ना पानी टांगी कहिलो मु टे सिरै जानी छ छोटो छुआडा तुम जेति रह सेति रहउन तुम जानी सुनो मो गाडे लागि बाटो हाटे चले दबन दे मते हां भाई छाड़ जानि जी बुझिया छाड़ अरे ओ पुओ कहीं मु चिन्नी पानी पुओ तुमको दादी मते चिन्नी पान नाई परा पुओ मु बा सलसलिया पुओ इरे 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 ए सलसलिया पुओ हां तू एडेटा थिलु
ହେଲା କି ଆଜି ଏଡେ ଟାଇମ୍ ହେଲା ମୁଁ ଟିକେ ଜାଣିପାରୁନି ପୁଅ ଆଖି ଦୃଷ୍ଟି ଟିକେ ଗଲାଣି 70-75 ବର୍ଷ ହେଲା ଆଉ କେତେ ଦେଖି ଆଉ କଣ ସବୁ ଭଲ ଟି? ହଁ ସବୁ ଭଲ। ତୁମେ ଭଲ ଅଛ ତ? ଏଇ ଭଗବାନଙ୍କ କୃପାରୁ ଯାହା ହଉ ଏ ଶାନ୍ତିରେ ରଖିଛନ୍ତି। ଆଉ କୋଉଠି କଣ କରୁଛୁ ଏତେ ଦିନ ବାଦ ଦେଖା ହେଲା? ମୁଁ ବାଙ୍ଗାଲୋରରେ ଥିଲି କାଲି ରାତିରେ ଘରକୁ ଆସିଛି। ସେଠି କଣ କରୁଛୁ ବା? ସେଇ ଗୋଟେ କମ୍ପାନୀରେ ଚାକିରି କରିଥିଲି। କି ଚାକିରି? ଏବେ ଗୋଟେ ଚାକିରି ହେଇଗଲା ତ ସେଥିପାଇଁ ଘରକୁ ଆସିଛି। କି ଚାକିରି ଏଇଖା ହେଇଗଲା ବା? ଏଇ ଆମ ଗାଁରେ ପାଣି ଟାଙ୍କି ନୁହଁ ସେଇଠି ବାବା ପରା ମୋ ଚାକିରି ହେଇଗଲା। ହଉ ହଉ ତୁ ଯା ପୁଅ ଯା। ଯାଉଛି ଘର ଟିକେ ଆସିବ। ହଁ ହଁ ହଉ ହଉ ତୁ ଯା। ଆରେ ସେ ତ ଜାଣିନଥିଲା ସେ ଛୁଆକୁ ଏଇ ରାଣ୍ଡି ଛୁଆ ପରା ଏଇ ରାଣ୍ଡି ଛୁଆ ତାକୁ କହନ୍ତି ତାକୁ ପାଣି ଟାଙ୍କି କୁହ। ସେ ଆଜି ଆସି କଣ ସେ ଜାଣିଥିଲା? ଏଇ ରାଣ୍ଡି ଛୁଆ ତାକୁ କହନ୍ତି ବାପାର ଖାଉନ୍ତି ଗୋବର ମଠରେ ଶୋଉନ୍ତି ରାଣ୍ଡି ଛୁଆ ଖାଲି ବାଟ ଘାଟରେ କହୁଛନ୍ତି ପାଣି ଟାଙ୍କି। ଆଜି ତାଙ୍କର ଦିନକୁ ଆଜି ମୋର ଦିନ ଆଜି ଛାଡ଼ିବି ଆମ ପଟେ ଦେବି ଆଉ ଏଇଠି ବଇଛନ୍ତି ଆଉ ଏଇ ବଇଛନ୍ତି 4 ଜଣ। ହେଇରେ ତମର କିଛି ତକ କାମ ନାହିଁ ତମେ କଣ ଖାଲି ପାଣି ଟାଙ୍କି କହୁଛ? ସଲସଲିଆ ପୁଅଟା ଆଇଥିଲା ସେ ଜାଣିଥିଲା ଏତେ ଦିନ ବାଦ ବାହାରୁ ଆଇଛି ଜାଣିନି ତାକୁ କହିଦେ ତ ପାଣି ଟାଙ୍କି ଏମିତି ତମେ ହଉଛ ତୁଇ କହିଛୁ ଆରେ ଦାଦି କହୁଛ ଦାଦି ପଛକୁ ମାରି ରହୁଛ ତମେ। ନାଇଁ ନାଇଁ ଆଜି ତୋର ସବୁବେଳେ ତୋ ବାପାକୁ କହିବି ଆଜି କହିବି ତୋ ବାପା ସବୁ କହିବି। ତୋ ବାପା କେତେ ଭଲ ତୁ ଏମିତି କଣ ହଉଛି ପିଲାଟା? ହଉ ଆଜି ତମକୁ ଦେଖ କଣ କରୁଛି। ଦାଦିର କଣ ଦୀପ ପାଣି ଆଣେ ଆଣେ ପାଣି ଆଣେ ଦାଦିର କଣ ହେଲା ଦାଦି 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 କଣ ହେଇଛି କହିଲ? ଦିବାଲଟା କଣ ମୋବାଇଲ ଧରି ଚିପୁଛୁ? ହଁ କଣ ଆରେ ଆମର ତ ବୟସ ଗଡିଗଲାଣି ଛୋଟ ଛୁଆ ମାନେ ବାଣ ଫାଣ ଫୁଟିଲାଣି ଆମର ଗୋଟେ ଆଣୁନ କରୁନ। ମୁଁ କଣ ମନା କଲି ବାପିକି ପଚାର। ବାପି କଣ ତଳକୁ ମୁହଁ କରି ବଇଛୁ କଣ କହୁନ? କଣ କହିବି ଭାଇ ଶଳା ପାଣି ଟାଙ୍କିଟା ଆଜି ମରୁ ବଞ୍ଚିଗଲା। ତାକୁ ଆମେ ଚିଡା ଚିଡି କରୁଥିଲୁ ହଠାତ୍ କଣ ହେଲା ମୁଣ୍ଡ ବୁଲେଇ ପଡିଗଲା। ମୋ ଦେହ ହାତ ଗୋଟା ସୁଧା ଥରୁଛି। ସେଠୁ ପାଣି ଫାଣି ଆଣି ଛିଞ୍ଚା ଛିଞ୍ଚି କଲୁ ସେ ମୁନାଇ ତାକୁ 108କୁ ଫୋନ କଲା ଭିତରେ ତା ଚେତାଟା ପଳେଇ ଆଇଲା। ଭାଇ ମୁଁ ପୁରା ଡରି ମରି ଛାନିଆ ଆଉ କଣ କରିବୁ ତାକୁ ସେଠୁ ଘରକୁ ନେଇ ଗଲୁ। ସେଠୁ ଘରେ ତ ତାକୁ ଯାହା ବେଜିତି କଲେ ଆମକୁ କହନାରେ ଭାଇ ମାନେ ମୁଁ ସେଠୁ ପୁରା ନାକ ଘଷି ଘଷି ଆଇଛି ଘର ଯାଇ ଆସିକି ଏଠି ବସିଛି ଜଷ୍ଟ ଆସି ତମେ ପହଞ୍ଚିଲ। ତା ଘରେ ଯୋଉ ବେଜିତିରେ ବାପା ମୋ ମୁଣ୍ଡ କାମ କଲାନି ହେଲା। ମୁଁ ତ ଏଇଥିରୁ ଯାହା ବୁଝିଲି ମୁଁ ଆଉ ଜୀବନ ଥବା ଯାଏ ତା ସାଙ୍ଗରେ ଲାଗିବିନି କି କାଦୁଅରେ ଗୋଡ ପଡିବାର ନାହିଁ କି ମୋର ସେ ଅଳିଆ ଆଉ ସମ୍ଭାଳିବାର ନାହିଁ। ଯାହା ହେଲା ଆଜିଠୁ ଗେଲ ଥଟା ଟୋଟାଲି ବନ୍ଦ। ତମକୁ ବି ମୁଁ କହୁଛି ଆଉ ତା ସାଙ୍ଗେ ତମେ କେହି ଲାଗିବନି ଭୁଲରେ ବି ଲାଗିବନି। ଯଦି ଲାଗିବ ଭାଇ ବାମ୍ଫ ନବ ଫୁଲ। ଭାଇ ମାନେ ଆପଣ ମାନଙ୍କୁ ଯଦି ଭିଡିଓଟି ଭଲ ଲାଗିଥାଏ ତାହେଲେ ଗୋଟେ ଲେଖା ଲାଇକ୍ କରିବେ। ଆଜ୍ଞା ସବସ୍କ୍ରାଇବ ମଧ୍ୟ ଗୋଟେ କରିବେ। ସେୟାର ବି ମଧ୍ୟ ଗୋଟେ କରନ୍ତୁ। ଆମେ ପୁଣି ଆସିବୁ ପାଣି ଟାକୁ ନେଇ ପାର୍ଟ 2 ରେ। ଆପଣଙ୍କ ଭଲ ପାଇବା ଏମିତି ଲାଗି ରହିଥାଉ ଆମକୁ।